ସକାଲଟାରୁ ଶୋଇ ଉଠିଛେଁ ନା ନାଇଁ, ଖାଲି ତ ଆମର୍ ବାବୁନ୍ ନାନାଟା ରାଉ ରାଉ ହେନି। ଜୋର୍ ଗାଳି ଶୁଣଲି ବୋ ସକାଳୁ ସକାଳୁ। କାହାର କେଁ କୁଟଲାଇ ମୁଇଁ ଇଟାର ମୁହଁଟା ଦେଖିକରି ଉଠିଥିଲି ଯେ ସକାଳୁ କରି ପରା ଗାଳି ଖାଇଲି ଆଜି। ଏ ଗୋ, ମୁଇଁ ବି ସେଇମେତି ଅଢଙ୍ଗଲା ହିଟା ବଠଇଁ। ଯଦି ଦୁଧ୍ ଗା ଆଣି ଦେନେ ତତେଇ କରି ରଖତି ହେଲେ ସେନା, ମୁଇଁ ପରା ଫ୍ରିଜଟାରେ ବୋତଲ ଗା ନେଇ ନେଇ ଭରି କରି ଜୁବି କରି ରଖି ଦେଇଥିଲି। ନେଗା କି ପଲାନି ଆସୁଛି ଯେ ଏମତି ଭରି ଭରି ରଖୁଛ, ନଷ୍ଟ କରୁଛ ବୋତଲର ଜିନିଷ ଗା, କେତେ ଦିନ ଖାଇମେ ଏଗା ବୋଲି ରାଗ ନେଇ ବୋ। ବଳେ ମୁଇଁ ବି ବାଧି ଗଲା ଟିକେ, ବଳେ ଭାତ ହାଣ୍ଡିଟା ଧରି କରି ଆସଲି। ବୋତଲରେ କ୍ଷୀର ଥିଲା ତ ଗଦ ଗଦେଇ କରି ଭାତ ହାଣ୍ଡିଟାରେ ଢାଳି ଦେଲି, ଇଣ୍ଡକ୍ସନଟାରେ ଖଦ ଖଦେଇ କରି ବଳକେଇ ଦେଲି। ଟିକେ ବଳକି ଗଲା ବଳେ ନାଇଁ କି ବନ୍ଦ କରିଦେଲି ସୁଇଚଟା। ତେରେ ନାଇଁ ନା ଲାଳି ଲାଳି କରି ଜୁଳେଇବା ଦୁଧଟା, ହେଲେ ପନିରଟା ଦମେ ସୁନ୍ଦର ହିଅ। ମୁଇଁ ପନିର ବନଉଛେଁ ଗୋ। ଏଠେ ମୁଇଁ 2 ଲିଟର ଦୁଧ ନେଇଛେଁ। 2 ଲିଟର ଦୁଧରେ ସେଇ ଭିନେଗାର ଡବାଟା ଠିପିଟା ନାଇଁ, ସେଇ ଠିପିଟାରେ ତିନି ଠିପି ଭିନେଗାରରେ ତିନି ଠିପି ପାଣି ଦେଇଛେଁ, ହେଲା। ସେତକି ତ ମିଶେଇ ଦେବ, ଆଉ ସେଇ ପାଣିଟା ଢାଳି ଦେବ ନା, ଛେନାଟା ଫାଡ଼ି କରି ଏକାଥରେ ଛିନ ଛତର ନେଇ ପରେ ସିଧା ଭାତ ହାଣ୍ଡିକେ ଟେକବ, ବେସିନଟାରେ ନେଇକରି ମୋର ଏମିତି ଢାଳି ଦେବ। ସତେନି ନାଇଁ ଢାଳବ ଗୋ, ମୁଇଁ ଆଗରୁ ବେସିନଟାରେ ଗୁଟେ ଜାଲି ରଖିଛେଁ, ତାର ଉପରେ ଧବଲା କନା ଦେଇ ରଖିଥିଲି, ସେଇଠେ ଯେତେ ଛେନା, ଛେନା ପାଣିକେ ଢାଳି ଦେଲି। ପରେ ଟେପଟା ଏଠେ ଅନ୍ କରିଦେବା। ଯେଉଁ ଆମେ ଭିନେଗାରଟା ଦେଇଛୁ ନା, ପନିରଟାକେ ଯଦି ମାନେ ଛେନାଟାକେ ନାଇଁ ଧୁଇବା ହେଲେ ଖଟା ନି ଲାଗବ। ଟିକେ ଟେପଟା ଅନ୍ କରିଦେବ, ପାଣିଟା ଚଲେଇ ଦେବ, ଟିକେ ଛେନାଟା ଧୁଇ ହେଇଯିବ ବଳେ। ବେଶୀ ସମୟରୁ ନାଇଁ ଧୁଇବ, 1 ମିନିଟ ମେତି ଧୁଇବ। କପଡ଼ାଟା ଟେକି ଉଠେଇବ ବୋ, ଟେକି ଉଠେଇ କରି ଚିପିଡ଼ି ଦେବ। ଏଇ ଯେଉଁ ଛେନାଟାରେ ପାଣିଗା ନାଇଁ ନି କି, ଟିକେ ନିଗିଳିଆ, ଟିକେ ଚିପିଡ଼ି ଦେଲେ, ଚିପିଡ଼ି ଦେବ। ଏତେ ଜୋର କରି ବି ନାଇଁ ଚିପି ଦେବ, ଖାଲି ଟିକେ ହାଲକା ଚିପିଡ଼ି କରି ଗୁଟେ ଥାଡ଼ି ଥୁଡ଼ା ଆଣବ, ଶିଳପୁତା ନାହେଲେ ଶିଳଟା ହେଲେ ତ ଜକେଇ ଦେବ। ଦେଖବ ନା ତୁମର ପନିର ଘରେ ସାଙ୍ଗେ ରେଡି ପରା। ପୁତାଟା କି ତୁମର ଶିଳଟା ଯଦି ଜକେଇ ଦେଲ, ଦେଖବ ନା ଯୋଉ ଛେନାର ପାଣି ଖାଲି ତ ଗଦ ଗଦେଇ କରି ବାହାରି ଯିଆ। ଗୁଥିନେ ଦୁଧ୍ ଗା ନଷ୍ଟ କରୁଛେ ବୋଲି ମାର୍ ନା। 40 ଟଙ୍କା ଲିଟର କ୍ଷୀର ହେଲା, 2 ଲିଟର କ୍ଷୀର ଥିଲା, ପନିର ମୋର୍ ହେଇଥିଲା 650 ଗ୍ରାମ। ମୁଇଁ ଓଜନ କଲି ବଳେ ଭିଡିଓ କରି ନାଇଁ, ନାହେଲେ ସେଇଟା କରିଥିଲେ ଭଲ୍ ହେଇଥିତା, ଦେଖେଇ ଦେଇଥିତି। ତ 400 ଟଙ୍କା କେଜି ପନିର। ତୁମର ଆଡ଼େ କେତେ କମେଣ୍ଟ କରବ ତ? 400 ଟଙ୍କା କେଜି ପନିର, ମୁଇଁ 2 ଲିଟର କ୍ଷୀର, ମାନେ 2 ଲିଟର କ୍ଷୀର ହେଲା 80 ଟଙ୍କା, ଆଉ 400 ଟଙ୍କା କେଜି ପନିର, 650 ଗ୍ରାମ ହେଇଛି ପନିର। କହିବ ତ ତାର ପ୍ରାଇସଟା କେତେ ହଉଛି, ମୁଇଁ କେତେ ଟଙ୍କା ଘରେ ବନେଇକରି ବଞ୍ଚେଇଲି, ହେଲା। ତାପ 2 ଘଣ୍ଟା କେତେ ଜକେଇ ଦେବ। 2 ଘଣ୍ଟା ପରେ ତ ତୁମର ପନିରଟା ପୁରା ରେଡି ହେଇଯିବା। ତାପରେ ଫ୍ରିଜରେ ରଖିଦେବ, ଯେତେବେଳେ ରାନ୍ଧବ, ଆଜ ରାନ୍ଧ, କାଲ ରାନ୍ଧ, ଯେତେବେଳେ ରାନ୍ଧ, ରାନ୍ଧବ। ଆଉ ପନିରଟା ଯେହେତୁ ଏତେ କଷ୍ଟ କରି ବନେଇଛେଁ, ତୁନଟା ରାନ୍ଧବି ନାଇଁ? ଏତେ ସହଜିଆ ତରକାରୀଟା ବନେଇଥିଲି ଆଉ ଏତ୍କି ଟେଷ୍ଟ, ରେଷ୍ଟୁରାଣ୍ଟରେ ଯାଇକରି ଖାଇଲେ ବି ଏମିତି ଟେଷ୍ଟ ତରକାରୀ ପାଇବ ନାଇଁ। ଯଦି ରେସିପି ଦରକାର କମେଣ୍ଟ କରବ, ହେଁ। ପ୍ଲିଜ୍ ଟିକେ ମୋ ଚ୍ୟାନେଲଟାକେ ସବସ୍କ୍ରାଇବ୍ କରିଦିଅ ନା। ମୋର୍ ଭିଡିଓ ଏତେ ଲୁକ୍ ଦେଖୁଛନ୍, ହେଲେ ବି ଗୁଟେ ସବସ୍କ୍ରାଇବ୍ ବି ନାଇଁ କରିଦଉଛନ୍। ସତେ ନି କି ମୋର୍ ଭିଡିଓ କା ଭଲ୍ ନାଇଁ ଲାଗୁଛି? ଗୁଟେ ଲାଇକ୍, ଗୁଟେ କମେଣ୍ଟ ତ बनता है ना यार।